ນີ້ຄືບໍລິເວນໜອງຫຸ່ງ ອຳເພີເຊີງສູງ. ມື້ນີ້ຮູ້ສຶກວ່າເດັກນ້ອຍຫຼາຍເດ້ ມື້ນີ້ເຂົາເຈົ້າມາຫຼິ້ນມາຊົມບໍລິເວນໜອງທຸ່ງມົນເນາະ. ປາກະບອດເບິດ ປາຈົນບອດ ໜັງໄກ່ເຮືອ ເຮືອເປັດເພິ່ນ ເຮືອເປັດແລ້ວຂຶ້ນໄປທີ່ໄປຢັນມັນຈັ່ງໄປ ເຮືອເປັດເນາະ ບໍ່ສະຫງົບເຮືອເປັດ ເຮືອບໍ່ເປັດກໍມີນະ. ໝ່ອງນີ້ຮູ້ສຶກວ່າຄຶກຄື້ນເດ້ມື້ນີ້ ບໍລິເວນໜອງທຸ່ງມົນມື້ນີ້ຄຶກຄື້ນແຮງ. ນັກທ່ອງທ່ຽວກໍມາຫຼາຍເຕີບຢູ່ນະ ເດັກນ້ອຍລົງໄປທ່ຽວ ເດັກນ້ອຍລົງໄປທ່ຽວ ຜູ້ໃຫຍ່ກໍນັ່ງເບິ່ງເທິງ. ຂ້າພະເຈົ້າກໍໄດ້ມາຖ່າຍເຫດການເລື່ອງຈິງຜ່ານຈໍເນາະ ນີ້ມາລົງຫຼິ້ນນ້ຳບໍລິເວນໜອງທຸ່ງມົນນີ້ແຫຼະ. ທາງບ້ານເຮົາທາງເຕົ່າງອຍຈັ່ງບໍ່ມີເຫິງແລ້ວເນາະ ແຕ່ກ່ອນມີຢູ່ ແຕ່ກ່ອນມີໄດ໋ ມີຄືດຽວເຮືອນີ້ ເຮືອເປັດກໍມີຄືດຽວ ອັນທາງບ້ານເຮົາ ໝ່ອງພະຍາເຕົ່າງອຍ. ແຕ່ເຮືອເປັດມັນຄ້າງແລ້ວ ແລ້ວເຂົາເຈົ້າຈອດໄວ້ ອັນນີ້ມັນເປັນ ມີຄູ່ປີ ຕາມເບິ່ງເຂົາເອົາມາ ມາປົກກະຕິບໍ່ມີເດ້ ອັນນີ້ບໍ່ມີເດ້ ສະເພາະເທດສະການນີ້ຈຶ່ງມີ. ເຕົ່າງອຍສົງໄສເຈົ້າກໍຊິມີຄືນີ້ກໍບໍ່ຈັກ ບໍ່ໄດ້ໄປເບິ່ງເນາະ ໄປເລາະເບິ່ງເຕົ່າງອຍເຈົ້າມີຄືນີ້ກໍບໍ່ຈັກ. ເຂົາເຈົ້າຊິເອົາມາສະເພາະວັນເທດສະການ ວັນສົງການເນາະ ເດືອນ 5 ເຂົາເຈົ້າອາດຊິເອົາມາກໍບໍ່ຈັກ ເຕົ່າງອຍ. ແຕ່ຄົນມາຂຶ້ນມາຊົມເນາະ ຂຶ້ນເທື່ອໜຶ່ງຈັກເທື່ອຈັກບາດກໍບໍ່ຈັກ ຂຶ້ນໄປ ຂຶ້ນເຮືອ ຫຼືວ່າຂຶ້ນຢາງລົງໄປທ່ຽວນີ້ ເຂົາເຈົ້າເຮັດໄວ້ບໍລິເວນໜອງທຸ່ງມົນ ຫຼືວ່າສະໜອງທຸ່ງມົນນີ້ນະ. ໄປຖາມເຂົາເຈົ້າ ເຂົາເຈົ້າລົງແຕ່ທ່ຽວແຕ່ລະຄົນນີ້ຈ້າງຈັກບາດເນາະ ລົງໄປຫຼິ້ນນ້ຳໃນບໍລິເວນໜອງທຸ່ງມົນ ອຳເພີຈະເລີນສິນ. ອັນນີ້ວ່າງເດ້ ໝ່ອງນີ້ຍັງບໍ່ມີໃຜຂຶ້ນເນາະ ອັນນີ້ເຮືອເປັດນີ້ ຫາຄົນຂຶ້ນໄປຢູ່ສາມຄັນ ຫຼືວ່າສາມສີ່ຄັນ ຄົນຂຶ້ນ ວ່າງ່າຍໃຜມາກໍເລືອກຂຶ້ນ ແຕ່ວ່າຂຶ້ນເປັນຊົ່ວໂມງເລີຍ ກໍບໍ່ຈັກໄດ໋ ຂຶ້ນເຮືອເປັດນີ້ນະ ລົງຫຼິ້ນອັນນີ້ກໍເປັນຊົ່ວໂມງເລີຍ ລົງໄປຈົນຂີ້ຄ້ານຫຼິ້ນຂຶ້ນມາ ແລ້ວກໍບໍ່ຈັກ ກໍບໍ່ໄດ້ສອບຖາມເຂົາເຈົ້າ. ໄປສອບຖາມເຂົາເຈົ້າກ່ອນນະ. ນີ້ລະ ໜອງທຸ່ງມົນ ບັນຍາກາດໂຣແມນຕິກ.